ܐܕܝܐ ܒܬ ܐܙܠܚ ܥܠ ܣܗܡܐ ܕܬܪܝ ܕܚܘܪܙܢ، ܩܕ ܒܬ ܗܡܙܡܚ ܡܢ ܣܝܡܘܢ ܐܣܠܢܦܘܪ ܒܘܬ ܚܫܬܐ ܕܓܘ Washington DC، ܓܘ ܥܐܕܐ ܙܥܘܪܐ ܫܢܬܐ 2020، ܥܕܢܐ ܕܡܠܢܝܐ ܘܕܘܢܠܕ ܬܪܡܦ ܓܘ ܕܒܝܬܐ ܚܘܪܐ ܗܘܐ، ܘܐܘܐ ܡܘܓܘ ܪܚܫ ܠܗ ܘܣܘܩܠܐ ܠܗ ܒܝܬܐ ܚܘܪܐ ܩܐ Christmas. ܣܝܡܘܢ، ܐܢܬ ܕܐܟܝ ܒܘܫܪܘܟ ܐܗܐ ܫܘܠܐ، ܒܚܫܒܢ voluntary، ܘܐܗܐ ܫܘܠܐ ܕܐܟܝ ܒܘܫܪܘܟ ܫܩܠܬ ܠܗ؟ ܡܘ ܥܒܕ ܠܘܟ ܩܕ ܐܙܠܬ ܬܡܐ ܘܣܩܠܬ ܠܗ ܒܝܬܐ ܚܘܪܐ؟ ܒܣܝܡܬܐ ܪܒܐ. ܒܚܫܒܢ ܚܠܛܐ ܕܝܗܘܐ ܩܕ date ܩܐ ܕܝܟ ܚܠܛܐ ܝܗܒܢ ܗܘܐ. ܐܗܐ ܝܗܘܐ ܓܘ ܫܢܬܐ 2018 ܩܕ ܐܢܐ ܚܫ ܠܝ. ܝܗܘܐ ܓܘ ܝܪܚܐ ܕ January، ܩܕ ܛܠܒ ܠܗܘܢ ܡܢܝ ܒܐܘܪܚܐ ܕܚܕ ܡܢ ܦܪ̈ܨܘܦܐ ܩܕ ܐܢܐ ܠܐܟܐ ܓܘ ܟܠܝܦܘܪܢܝܐ ܦܠܝܚܢ ܗܘܐ ܡܢܗ، ܐܝܢ ܫܩܠ ܠܗ ܚܕ ܫܘܠܐ، ܚܫ ܠܗ ܓܘ White House ܘܗܘܐ ܠܗ designer ܬܡܐ، ܗܘܐ ܠܗ florist ܬܡܐ. ܘܝܘܢ ܪܒܐ ܩܘܪܒܐ ܡܢܗ، ܐܕܝܐ ܝܘܢ ܪܒܐ ܩܘܪܒܐ ܡܢܗ، ܝܠܗ ܪܒܐ ܨܦܝܝ ܒܪܬܐ، ܡܘܝܕܠܐ ܠܐܟܐ ܪܒܐ ܦܠܝܚܚ، ܪܒܐ ܗܘܝܚ ܚܨܐ ܩܐ ܐܘܝܕܠܐ. ܘܗܪ ܒܕܗܝ ܥܕܢܐ ܗܘܐ ܩܕ ܓܘ ܝܪܚܐ ܕ January ܫܢܬܐ 2018، ܡܢܗ ܛܠܝܒܐ ܗܘܐ ܩܕ ܐܢ ܐܡܨܐ ܡܝܬܝܐ ܚܕ ܐܢܫܐ ܩܕ ܐܡܨ ܗܘܐ ܗܝܪܢܐ ܩܐ ܚܕ ܐܪܚܘܬܐ state dinner ܩܕ President Trump ܟܝܕܐ ܗܘܐ ܩܐ President ܕܦܪܢܣܐ، Macron's، ܩܕ ܐܬܝ ܗܘܐ، ܩܕ ܗܘܝ ܗܘܐ ܠܗܘܢ state dinner ܓܘ White House. ܡܢܝ ܦܝܫ ܠܗܘܢ ܛܠܝܒܐ ܩܕ ܐܙܠܢ ܬܡܐ، ܘܐܢܐ ܕܐ ܩܘܒܠܐ ܠܝ ܐܗܐ ܟܝܕܬܐ ܒܚܕ ܚܕܘܬܐ، ܘܒܕܗܝ ܥܕܢܬܐ ܥܒܪܢ ܓܘ ܚܕ process ܪܒܐ ܝܪܝܟܬܐ، ܩܕ ܐܢܐ ܓܪܓ ܐܙܠܢ ܗܘܐ، ܥܒܕܢ ܗܘܐ background check، ܥܒܕܢ ܗܘܐ fingerprints، ܥܒܕܢ ܗܘܐ interviews، ܘܐܗܐ state dinner ܝܗܘܐ ܓܘ ܝܪܚܐ ܕ April، ܩܕ ܐܢܐ ܚܫ ܠܝ ܩܘܪܒܐ ܕ10 ܝܘܡܢ̈ܐ ܡܢ ܩܕܡ ܥܕܢܐ، ܡܢ ܩܕܡ ܐܪܚܘܬܐ ܫܩܠܐ ܗܘܐ ܫܘܦܐ ܓܘ White House. ܚܫ ܠܝ ܬܡܐ ܘܫܘܪܐ ܠܢ ܟܠܘܫܐ ܘ order ܥܒܕܐ ܟܠ ܡܢܕܝܢ̈ܐ ܩܐ ܕܐܗܐ ܐܪܚܘܬܐ ܩܕ ܝܗܘܐ لازم. ܘܪܒܐ ܫܦܝܪܬܐ ܐܪܚܘܬܐ، ܚܫ ܠܗ ܠܩܕܡܝ، ܬܦܝܩ ܠܝ ܒܪܒܐ ܐܢܫ̈ܐ، ܪܒܐ ܐܢܫ̈ܐ ܩܕ ܦܘܠܚܢܐ ܗܘܐ ܓܘ White House. ܬܦܝܩ ܠܝ ܒܝܗ ܘܚܕ ܪܒܐ ܫܦܝܪܬܐ ܕܘܣܬܘܬܐ ܩܘܒܡ ܠܗ ܬܡܐ، ܩܕ ܐܕܝܐ ܐܢܐ ܟܐ ܗܡܙܡܢ ܡܢܗ ܒ Instagram، ܒ text message. ܝܗܘܐ ܚܕ ܪܒܐ ܫܦܝܪܬܐ experience، ܩܕ ܠܐ ܚܫܒܢ ܗܘܐ ܗܝܟ ܥܕܢܬܐ ܐܡܨܢ ܗܘܝ ܠܝ، ܚܕ ܝܘܡܐ ܐܡܨܢ ܐܙܠܢ ܓܘ White House ܒܐܙܕܘܬܐ. ܚܕܪܢ ܠܗܘܢ ܟܠܗ ܐܘܬܓ̈ܐ، ܟܠܗ hallways، ܟܠܗ ܕܘܟܢ̈ܐ، ܗܠ ܓܘ residential unit، ܩܕ ܒܘܫ ܣܝܩܢ ܘܚܙܢ ܠܗܘܢ. ܝܗܘܐ ܥܠܬܐ ܕܚܕ ܚܕܘܬܐ ܘܗܪ ܕܗܝ ܥܕܢܐ ܝܗܘܐ ܥܠܬܐ ܕܚܕ ܫܘܗܪܐ ܩܬܝ ܩܕ ܒܘܫܪܝ ܐܙܠܢ ܘܐܗܐ ܫܘܠܐ ܡܟܡܠܢ ܠܗ ܒܚܕ ܐܘܪܚܐ ܩܕ ܝܢ ܗܘܐ ܪܒܐ ܚܕܝܐ ܩܕ ܐܗܐ ܫܘܠܐ ܥܒܕܘܢ ܗܘܐ. ܠܐ ܝܗܘܐ ܚܕ ܐܢܫܐ ܒܚܝܠܐ ܥܒܝܕܝ، ܠܐ ܝܗܘܐ ܚܕ ܐܢܫܐ ܙܘܙ̈ܐ ܝܗܒܝ ܘܠܐ ܝܗܘܐ ܣܢܝܩܐ ܩܕ ܐܙܠܢ ܗܘܐ ܫܘܠܐ ܥܒܕܢ ܗܘܐ ܠܗ، ܐܝܢܐ ܝܗܘܐ ܚܕ ܡܢܕܝ ܩܕ ܒܟܠܗ ܠܒܝ ܚܫ ܠܝ ܘܥܒܕ ܠܝ ܘܐܗܐ ܕܟܪܐ ܒܬ ܦܐܫ ܓܘ ܚܝܘܬܐ ܕܝܝ ܗܠ ܕܗܘ ܝܘܡܐ ܕܡܘܬܐ. ܣܝܡܘܢ، ܚܕܘܬܐ ܐܝܬܢ ܫܟܠܐ ܡܢ ܩܕܡ ܕܐܗܐ، ܦܪܕܪܝܟ، ܐܢ ܐܡܨܬ ܐܙܠܬ ܫܟܠܐ ܡܢ ܩܕܡ ܕܐܗܐ ܡܬܬ، ܚܕܘܬܐ ܝܠܗ ܒܕܪ ܝܘܬ، ܩܡ ܚܕ truck ܝܘܬ، ܘܐܝܬܢ ܚܕ ܕܪܝܐ ܩܝܣܐ ܓܘ ܕܗܝ truck. ܐܢܝ ܩܝܣܐ ܩܡܘ ܝܗܘܐ، ܡܘ ܒܝܗ ܥܒܕ ܠܘܟ؟ ܐܢܝ ܩܝܣ̈ܐ order ܥܒܝܕܐ ܝܗܘܐ، ܐܬܝܐ ܝܗܘܐ ܡܢ Oregon، ܐܢܝ ܝܗܘܐ ܩܘܪܒܐ ܒ8000 ܦܥܘܢ̈ܐ ܕܦܩܚܐ ܕܐܝܠܢܐ ܕܓܝܠܣ̈ܐ. ܡܢ ܡܓܕ، ܡܢ ܡܓܕ ܟܐ ܦܩܚܐ ܗܘܐ، ܠܐ ܝܗܘܐ fake، ܡܢ ܡܓܕ ܝܗܘܐ. ܠܐ، ܠܐ، ܦܩܚܐ ܗܘܐ ܗܝ. ܐܢܝ ܐܝܬ ܗܘܐ ܠܗܘܢ ܚܕ process ܪܒܐ ܝܪܝܟܬܐ، ܩܕ ܓܪܓ ܡܬܚ ܗܘܐ ܠܗܘܢ ܓܘ ܡܝܐ، ܩܕ ܐܡܨܚ ܗܘܐ ܡܦܩܚܚ ܗܘܐ ܠܗܘܢ. ܘܝܗܘܐ ܐܝܟ ܐܓܪ ܕܠܐܟܐ ܒܚܙܝܐ ܝܬܘܢ، ܡܠܢܝܐ ܒܥܝܐ ܗܘܐ ܥܒܕܐ ܗܘܐ ܠܗ ܬܡܢܝܐ ܕܢ̈ܐ ܓܘܠܕܢ̈ܐ ܓܘܪ̈ܐ ܓܘ Cross Hall، ܩܕ ܗܘܝ ܗܘܐ ܐܚܟܝ ܟܠܗ ܐܢܝ ܦܩܚ̈ܐ ܕܐܝܠܢܐ ܕܓܝܠܣ̈ܐ. ܚܕܟܐ ܪܒܐ ܟܬܘܢ ܗܘܐ، ܪܒܐ challenging ܗܘܐ، ܪܒܐ ܓܘܪܐ ܗܘܐ، ܪܒܐ ܝܩܘܪܐ ܗܘܐ، ܪܒܐ ܟܬܘܢ ܗܘܐ ܦܠܚܬܐ ܒܕܐܢܝ ܓܘܠܕܢ̈ܐ، ܣܒܒ ܓܪܓ ܡܝܐ ܕܪܚ ܗܘܐ ܠܗܘܢ ܘܚܡܚ ܗܘܐ ܠܗܘܢ ܚܝ̈ܐ ܩܐ ܟܡܐ ܝܘܡܢ̈ܐ. ܐܝܢܐ ܦܪܩܬܐ ܕܐܗܐ project، ܗܝ ܥܕܢܐ ܕܐܚܪܢܐ ܟܠ ܡܢܕܝ ܦܪܝܩܐ ܗܘܐ ܘܡܠܢܝܐ ܐܬܐ ܠܗ work ܥܒܝܕܐ ܝܠܗ، ܝܗܘܐ ܪܒܐ ܚܕ rewarding، ܕܡܓܕ ܝܗܘܐ ܚܕ ܥܠܬܐ ܕܪܒܐ ܚܕܘܬܐ ܩܕ ܒܘܫܪܝ ܐܢܐ ܡܢ ܗܝܪܢ̈ܐ ܩܕ ܝܗܘܐ ܬܡܐ volunteers، ܐܗܐ ܫܘܠܐ ܡܟܡܠܚ ܠܗ ܘܗܘܐ ܒܠܒܐ ܕܗܘ ܡܢܕܝ ܩܕ ܝܗܘܐ ܓܘ ܬܚܡܢܬܐ ܕܡܠܢܝܐ ܒܘܫܪܢ ܡܝܚ ܠܗ ܠܚܝܘܬܐ. ܐܢܬ ܒܣ ܬܦܝܩ ܠܘܟ ܡܢ ܡܠܢܝܐ؟ ܬܦܝܩ ܠܝ ܒܝܗ، ܒܠܟܐ ܬܢܝܢ ܟܠ ܝܘܡܐ، ܚܕ ܝܘܡܐ ܗܝ ܚܕ ܝܘܡܐ ܠܐ. ܬܦܝܩ ܠܢ ܒܝܗ، ܪܒܐ ܡܟܝܟܬܐ ܦܪܨܘܦܐ، ܪܒܐ ܚܘܒܢܬܐ، ܫܠܡܐ ܕܪܝܚ، ܐܝܟ ܕܝܕܥܝܬܘܢ ܠܐ ܡܨܬ ܩܪܒܢܬ ܥܠ ܓܘܪ̈ܢܐ ܕܐܬܪܐ، ܐܝܕܐ ܐܝܕܐ ܝܗܒܬ ܡܢܗ. ܐܝܢܐ ܟܠ ܝܘܡ ܬܦܝܩ ܠܢ ܒܝܗ، ܗܘܡܙܡ ܠܢ ܡܢܗ ܓܘ hallways، ܝܗܘܐ ܪܒܐ appreciative، ܪܒܐ ܡܢܬܐ ܛܥܢܐ ܡܢܢ، ܩܐ ܕܝܝ ܐܚܪܢܐ ܒܫܡܐ ܠܦܬܐ ܗܘܐ، ܒܩܪܝܐ ܗܘܐ. ܗܝ، ܬܦܝܩ ܠܢ ܒܝܗ، ܝܥܢܝ ܚܙܝܐ ܠܢ ܒܠܟܐ ܟܠ ܝܘܡܐ، ܥܕܢܐ ܝܘܚ ܗܘܐ ܬܡܐ ܦܘܠܚܢܐ. President Trump ܬܦܝܩ ܠܘܟ ܒܝܗ، ܗܝܟ ܚܙܐ ܠܘܟ ܩܬܗ؟ President Trump ܬܦܝܩ ܠܝ ܒܝܗ ܗܘ ܝܘܡܐ ܕܩܕ ܝܗܘܐ ܚܪܡܫܐ ܓܘ dining room، ܣܒܒ ܡܢ ܒܬܪ ܚܪܡܫܐ ܦܪܩ ܠܗ ܐܚܢܢ ܓܪܓ ܐܗܐ ܡܢܕܝ ܟܠܗ ܓܡܥܚ ܗܘܐ ܠܗ، ܡܨܠܝܚ ܗܘܐ ܠܗ ܐܠܬܚ. ܥܕܢܐ ܦܠܛܐ ܗܘܐ ܡܢ ܓܘ ܐܪܚܘܬܐ ܬܦܝܩ ܠܢ ܒܝܗ، ܐܝܢܐ ܓܪܓ ܕܐܡܪܝ ܠܐ ܡܨܬ ܐܝܕܐ ܫܪܫܬ ܡܢܗ، ܐܚܟܝ ܡܢ ܪܒܐ ܐܘܪܚܐ ܪܚܩܐ، ܗܘܡܙܡ ܠܢ ܡܘܝܕܠܐ ܘܛܥܢܐ ܡܢܬܐ ܡܢ ܟܠ ܫܘܠܢ̈ܐ ܩܕ ܥܒܝܕܚ ܗܘܐ ܩܐ ܕܗܝ ܐܪܚܘܬܐ. ܒܝܕܥܝܐ ܟܡܐ ܓܢܝܗܝ ܐܪ̈ܚܐ ܐܝܬ ܗܘܐ ܠܗ ܩܐ ܐܝܩܪܐ ܕܡܟܪܘܢ؟ ܐܪܚܐ ܕܗܘ ܠܝܠܐ ܝܗܘܐ 150 ܓܢܝܗܝ، ܐܝܬ ܗܘܐ ܠܢ 15 ܕܢ̈ܐ ܡܝܙ̈ܐ، ܩܕ ܐܝܬ ܗܘܐ 10 ܓܢܝܗܝ ܥܠ ܟܠ ܡܝܙ. 150 ܓܢܝܗܝ، ܐܝܢܐ ܗܠܒܬ ܐܝܬ ܗܘܐ ܠܗܘܢ ܐܪ̈ܚܘܝܬܐ ܦܪ̈ܝܫܐ ܦܪ̈ܝܫܐ ܩܕ ܒܬ ܗܘܝ ܗܘܘ ܓܘ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܩܐ ܕܐܗܐ ܐܪܚܘܬܐ ܐܝܬ ܗܘܐ ܠܗܘܢ ܐܚܟܝ 150 ܓܢܝܗܝ. ܦܣܣܐ ܐܝܬ ܠܘܟ ܬܢܝܬ ܩܕ ܩܕܡܝܐ ܓܘ ܕܗܝ ܐܪܚܘܬܐ ܩܕ ܦܝܫ ܗܘܐ ܟܝܕܐ ܚܙܐ ܠܘܟ؟ ܟܐ ܡܨܝܬ ܗܡܙܡܬ ܝܢ ܠܐ؟ ܠܐ، ܠܐ ܡܨܚ، ܠܐ. ܣܒܒ ܐܢܐ ܐܝܬ ܗܘܐ ܠܝ ܚܕ agreement ܡܢܗ ܩܕ ܠܐ ܡܨܢ publish ܥܒܕܢ ܠܗܘܢ ܐܢܝ ܫܟܠ̈ܐ ܘ experience ܗܠ ܟܡܐ ܥܕܢܐ ܩܕ President Trump ܝܗܘܐ ܓܘ White House، ܐܝܢܐ agreement ܕܝܝ ܝܗܘܐ ܐܚܟܝ ܡܢ ܕܐܗܐ administration، ܘܩܐ ܒܘܬ ܕܐܗܐ ܥܕܢܐ administration ܐܬܐ ܠܗ ܠܚܘܬܡܐ، ܒܘܫܪܝ ܐܢܝ ܫܟܠ̈ܐ ܡܚܙܢ ܠܗܘܢ ܘܗܡܙܡܢ ܒܣܗ، so ܠܐ. ܐܢ ܒܚܫܒܬ ܩܕ President Trump ܒܬ ܦܪܫܝ ܗܘܐ ܠܗ ܩܐ term ܬܪܝ، ܐܢܬ ܒܚܫܒܬ ܡܢܕܪܫ ܒܬ ܟܝܕܝ ܗܘܐ ܠܘܟ، ܝܥܢܝ agreement ܘܟ ܝܗܘܐ ܩܕ continuously ܦܠܚܬ ܥܕܢܐ ܕܛܠܒܝ ܡܢܘܟ؟ ܗܝ. ܦܚܠܬܐ، ܐܢܐ ܠܐ ܫܡܥ ܠܝ، ܓܘܘܒ ܠܘܟ؟ ܗܝ، ܒܣ ܗܝ، agreement ܩܕ ܡܢܝ ܛܠܒܝ ܗܘܐ، ܟܐ ܡܨܢ ܗܘܐ ܬܢܢ ܗܘܐ، ܟܐ ܡܨܢ ܗܘܐ ܩܒܠܢ ܗܘܐ ܠܗ، ܐܘ ܟܐ ܡܨܢ ܗܘܐ ܬܢܢ ܗܘܐ ܠܐ، ܠܐ ܡܨܢ ܐܬܝܢ. ܐܝܢܐ ܫܢܬܐ ܕܥܒܪ، ܫܢܬܐ ܕ2020، ܓܢܝ ܦܪܝܫ ܠܝ ܩܕ ܠܐ ܐܙܠܢ ܩܐ Christmas. ܣܒܒ ܝܗܘܐ ܚܕܟܐ ܐܕܝܐ ܝܘܚ ܪܒܐ ܓܘ ܐܗܘܠܬ ܟܬܘܢ، ܠܐ ܗܘܐ ܒܝܗܒܐ ܠܗܘܢ ܫܡܐ mask 10، 12 ܣܥܬ ܓܘ ܝܘܡܐ، ܘܠܐ ܗܘܐ ܒܝܗܒܐ، ܐܙܠܢ ܗܘܐ ܓܘ ܕܐܗܐ process testing ܟܠ ܝܘܡ. So ܓܢܝ ܬܘܚܡܢܝ ܩܕ ܐܢ ܐܙܠܢ ܐܗܐ ܣܦܪ ܠܐ ܝܠܗ ܗܝ experience ܩܕ ܗܘܝ ܠܗ ܫܢ̈ܐ ܕܥܒܪ. ܩܐ ܒܘܬ ܕܐܗܐ ܬܘܚܡܢܝ ܩܕ ܐܢ ܠܐ ܐܙܠܢ ܒܘܫ ܨܦܝܝ ܝܠܗ. ܗܠ ܐܝܬ ܠܝ ܗܝܒܝ ܩܕ ܓܘ ܕܥܬܝܕ ܥܡ ܦܝܫܢ ܟܝܕܐ ܘܡܢܕܪܫ ܡܨܢ ܐܙܠܢ. ܟܡܐ ܓܢܝܗܝ ܦܠܚ ܠܗܘܢ ܩܐ decorate ܒܝܬܐ ܕܒܝܬܐ ܚܘܪܐ ܩܐ ܕܐܗܐ state dinner؟ ܩܐ state dinner ܐܝܬ ܗܘܐ ܠܢ ܪܒܐ ܚܕܟܡܐ ܐܢܫ̈ܐ، ܝܗܘܐ ܒܠܟܐ ܟܠ ܦܠܚ̈ܐ ܕWhite House ܘܐܢܐ ܘdesigner ܩܕ ܝܗܘܐ ܬܡܐ ܕܘܣܬܝܬܝ، ܘܟܡܐ ܦܠܚ̈ܐ ܐܚܪ̈ܢܐ ܩܕ ܡܘܬܝܐ ܗܘܐ ܡܢ local event planning، ܒܠܟܐ ܕܗܘܝ ܗܘܐ 25، 30 ܓܢܝܗܝ. ܐܝܢܐ ܗܪ ܒܕܗܝ ܫܢܬܐ ܡܢܕܪܫ ܡܢܝ ܛܠܒ ܠܗܘܢ ܩܕ ܐܙܠܢ ܗܝܪܢ ܠܗܘܢ ܩܐ Christmas decoration ܓܘ ܫܢܬܐ 2018. ܗܝ ܥܕܢܐ ܬܘܐ ܩܕ ܫܘܪܐ ܠܢ plan ܥܒܕܐ ܡܢ ܝܪܚܐ ܕAugust. ܦܠܚ ܠܢ ܡܢ head designer، ܡܠܢܝܐ ܐܝܬ ܠܗ ܚܕ designer ܩܕ ܗܘܝܐ ܝܠܗ ܡܢܗ ܓܘ ܟܠ ܫܢ̈ܐ ܕܚܝܘܗ ܩܕ ܗܘܝܬ ܠܗ ܓܒܝܪܬܐ ܩܐ Trump، ܘܐܝܬ ܠܗ ܓܘ Mar-a-Lago ܗܪ ܗܘ designer ܡܘܝܬܘ ܠܗ ܩܕ ܗܘܐ head designer ܩܐ ܣܩܠܬܐ ܕWhite House. ܐܗܐ process ܫܘܪܐ ܠܗ ܓܘ ܝܪܚܐ ܕAugust، ܦܠܚ ܠܢ ܪܒܐ ܩܘܪܒܐ ܡܢ ܕܐܗܐ designer، brochure create ܥܒܕ ܠܗܘܢ، ܩܐ ܟܠܢ ܫܘܕܪܐ ܠܗܘܢ، ܩܕ ܟܠܢ ܝܕܥܚ ܗܘܐ ܡܘܕܝ ܣܗܡܐ ܕܗܘܝ ܠܢ ܘܡܘܕܝ ܓܪܓ ܥܒܕܚ ܘܡܘܕܝ ܪܢܓܐ ܦܝܫܝ ܡܘܦܠܚܐ ܓܘ ܟܠ ܐܘܬܚ. ܗܝ ܥܕܢܐ ܕܚܫ ܠܢ ܩܐ Christmas decoration، ܚܫ ܠܝ ܐܢܐ ܬܪܝ ܫܒܥܐ ܡܢ ܩܕܡ ܥܕܢܐ، ܘܐܝܬ ܗܘܐ ܠܗܘܢ ܩܘܪܒܐ 80 ܕܐܢܐ volunteers ܩܕ ܐܬܝܐ ܗܘܘ، ܝܗܘܐ head designer، ܝܗܘܐ ܓܢܝ، ܘܚܡܫܐ ܓܢܝ̈ܐ ܐܚܪ̈ܢܐ ܩܕ ܝܘܚ ܗܘܐ in charge، ܝܗܒܢ ܗܘܐ ܚܕ ܣܗܡܐ ܡܢ White House ܩܕ ܗܘܝ ܠܢ ܗܝܪܢܐ ܘܡܟܡܠܚ ܠܗ decoration. ܩܐ ܕܝܝ ܦܪܝܫܐܝܬ ܝܗܘܐ West Wing، ܩܕ ܝܢܐ offices، ܝܠܗ VP office، ܝܠܗ Oval Office، ܝܠܗ cabinet، ܘܐܝܬ ܗܘܐ ܠܝ ܗܝܪܢܐ ܩܕ ܝܗܘܐ ܡܢܝ ܘܒܚܝܠܬܐ ܕܚܕܘܬܐ ܒܘܫܪܝ ܓܘ ܫܢܬܐ 2018، ܥܒܪܢ ܓܘ Oval Office ܘܣܩܠܢ ܐܝܠܢ̈ܐ ܕChristmas ܩܐ Oval Office ܓܘ ܕܗܝ ܫܢܬܐ. ܐܝܐ ܝܗܘܐ ܚܕ ܡܢ ܕܐܢ highlights ܩܕ ܗܡܫܐ ܒܬ ܢܛܪܢܗ ܓܘ ܚܝܘܬܝ ܘܗܡܫܐ ܒܬ ܬܟܪܢܗ، ܘܐܝܬ ܠܝ ܫܘܗܪܐ ܒܝܗ ܩܕ ܒܘܫܪܝ ܐܙܠܢ ܘܗܘܢ ܫܪܝܟܢܐ ܓܘ ܕܐܗܐ process ܕChristmas decoration ܓܘ ܫܢܬܐ 2018. ܪܒܐ ܨܦܝܝ. ܐܢܬ ܝܘܬ ܚܕ ܐܢܫܐ ܪܒܐ tasteful, talented event planner. ܐܗܐ ܫܘܠܘܟ ܝܠܗ ܩܕ ܟܘܕܬ، profession ܘܟ ܝܠܗ. ܒܝܕܥܝܐ ܝܘܢ ܡܠܢܝܐ ܐܝܬ ܗܘܐ ܠܗ head designer ܩܕ ܟܠ ܡܢܕܝܢ̈ܐ plan ܥܒܝܕܐ ܝܗܘܐ. ܐܝܢܐ ܒܘܫܪܘܟ ܟܠ ܟܡܐ ܥܕܢܐ ܚܕܟܡܐ ܬܚܡܢܝܬ̈ܐ ܕܓܢܘܟ ܝܗܒܬ ܠܗܘܢ، ܚܕܟܡܐ ܡܢܕܝܢ̈ܐ ܚܕ ܩܘܠܝ ܦܪܝܫܐ ܥܒܕܬ ܠܗܘܢ؟ ܗܐ، ܗܠܒܬ، ܗܘ ܡܢܕܝ ܩܕ ܝܗܘܐ ܓܪܝܫܐ ܠbrochure، ܠܐ ܝܗܘܐ ܗܘ ܡܢܕܝ ܩܕ ܐܚܢܢ ܒܬ ܡܦܠܚܚ ܠܗ ܬܡܐ. ܝܗܘܐ ܐܢ ܪܢܓܐ، ܝܗܘܐ idea ܩܕ ܒܥܝܐ ܝܗܘܐ ܗܘܝ ܗܘܐ ܠܗܘܢ ܓܘ ܬܢܚ Blue Room، ܐܘܬܓܐ ܕܝܗܘܐ ܡܠܬܐ، ܐܘܬܓܐ ܕܝܗܘܐ ܩܝܢܬܐ. ܐܝܢܐ ܗܠܒܬ ܗܝ ܝܗܘܐ ܟܠܗ ܣܠܓܐ ܕܓܢܢ ܩܕ ܡܓܪܒܝܚ ܐܗܐ ܥܒܕܚ ܠܗ ܚܕ ܡܢܕܝ ܒܘܫ ܥܠܘܠ ܡܢ ܕܗܘ ܡܢܕܝ ܩܕ ܛܠܝܒܐ ܝܢܐ ܡܢܢ، ܝܢ ܥܒܕܚ ܠܗ ܗܘ ܡܢܕܝ ܩܕ ܐܚܟܝ ܛܠܝܒܐ ܝܢܐ ܡܢܢ ܘܚܕ ܡܢܕܝ ܪܒܐ basic. So ܥܕܢܐ ܫܘܪܐ ܠܝ ܦܘܠܚܢܐ ܡܢ head designer، ܪܒܐ ܡܘܚܒܢ، ܘܚܕ ܡܢܕܝ ܩܕ ܐܡܝܪܗ ܡܪܢܐ ܠܐ ܬܚܡܢܢ ܒܣ ܕܐܗܐ ܣܗܡܐ ܕWhite House ܩܕ ܝܗܒܢ ܩܐ ܕܝܘܟܘܢ. ܣܒܒ ܒܝܕܥܝܐ ܝܘܢ ܩܕ ܒܬ ܡܟܡܠܝܬܘܢ ܠܗ ܘܒܬ ܥܒܕܝܬܘܢ ܠܗ ܗܘ ܡܢܕܝ ܒܘܫ ܫܦܝܪܐ ܩܕ ܛܠܝܒܚ ܡܢܘܟܘܢ. ܒܣ ܐܢܬ ܓܢܘܟ، touch ܕܓܢܘܟ ܡܘܬܒܬ ܓܘ decoration ܕܥܐܕܐ ܙܥܘܪܐ ܕܒܝܬܐ ܚܘܪܐ. ܒܣܡܐ ܓܢܘܟ. ܣܝܡܘܢ، ܗܝ ܥܕܢܬܐ ܕܥܒܝܪܘܟ ܓܘ ܕܒܝܬܐ ܚܘܪܐ، ܗܪ ܓܘܪܐ ܕܐܡܝܪܘܟ ܪܒܐ ܐܘܬܩ̈ܐ ܦܪ̈ܝܫܐ ܦܪ̈ܝܫܐ ܚܙܝܐ ܠܘܟ. ܒܚܫܒܢ ܩܡ ܥܕܢܐ ܗܘܬ ܫܟܠܐ ܕܒܝܬܐ ܚܘܪܐ ܗܘܬ ܚܙܝܐ. ܘܬܦܘܬ ܐܝܬܠܗܘܢ ܫܟܠܐ ܡܢ actually ܗܘܬ ܓܘ ܕܒܝܬܐ ܚܘܪܐ، ܚܙܝܬ ܠܗ ܐܘܪܚܐ ܐܙܠܬ ܓܘܗ. ܦܪܫܘܢܝܐ ܐܝܬ ܗܘܐ؟ ܠܝܬ ܗܘܐ ܦܪܫܘܢܝܐ، ܐܝܢܐ ܒܝܬܐ ܚܘܪܐ ܝܠܗ ܗܘ ܡܢܕܝ ܓܘ ܫܟܠܐ ܚܙܝܘܟ، ܝܠܗ ܚܕ ܡܢܕܝ ܪܒܐ، ܚܢܚ ܟܕܝܬܘܢ photographers ܝܢܐ ܪܒܐ ܨܦܝܝ ܓܘ ܕܗܘ ܫܘܠܐ ܕܟܥܒܕܝ ܠܗ، ܟܐ ܓܪܒܝ ܚܕ ܡܢܕܝ ܪܒܐ ܒܘܫ ܫܦܝܪܐ ܡܚܙܝ ܠܗ ܡܢ ܕܗܘ ܡܢܕܝ ܕܝܠܗ ܒܘܫ ܓܘܪܐ ܡܚܙܝ ܠܗ. ܐܝܢܐ ܥܕܢܐ ܥܒܪܬ ܓܘ ܒܝܬܐ ܚܘܪܐ، ܕܡܓܕ ܝܠܗ ܚܕ ܒܝܬܐ ܩܕ ܠܐ ܝܠܗ ܐܝܟ ܩܨܪ̈ܐ ܓܘܪ̈ܐ، ܠܐ ܝܠܗ ܐܝܟ ܕܐܢ ܩܨܪ̈ܐ ܕܚܙܝܚ ܓܘ Europe، ܩܨܪ̈ܐ ܕܡܠܟ̈ܐ ܚܝܐ ܝܢܐ ܓܘܗ، ܝܠܗ ܪܒܐ ܣܕܐ، ܐܝܢܐ ܗܪ ܒܕܗܝ ܥܕܢܐ ܐܝܬܠܗ ܪܒܐ history، ܐܝܬܠܗ ܪܒܐ تاريخ ܦܪܙܝܕܢܬ ܩܕ ܦܝܫܐ ܝܢܐ ܬܡܐ. ܚܕ ܡܢ ܕܐܢܝ ܐܘܬܓ̈ܐ ܩܕ ܐܢܐ ܪܒܐ ܡܘܚܒܐ ܠܝ ܝܠܗ ܗܝ ܐܘܬܓ ܩܕ ܝܠܗ China Room. ܟܠ ܦܪܙܝܕܢܬ ܩܕ ܐܬܝܐ ܝܠܗ ܓܘ White House ܩܐ ܓܢܗ ܙܘܪܙܐ ܝܠܗ ܚܕ ܣܝܬܐ ܕܡܐܢ̈ܐ ܒܕܗܘ ܣܪܓܐ ܩܕ ܓܢܗ ܗܘܝܐ ܝܠܗ. ܘܐܢܝ ܟܠܗ display ܥܒܝܕܐ ܝܢܐ ܒܫܡܐ ܕܗܘ ܦܪܙܝܕܢܬ ܚܘܬܗ ܩܕ ܝܕܥܬ ܐܢܝ ܡܐܢ̈ܐ، ܐܗܐ ܣܝܬ ܝܠܗ ܕܡܢܝ. So، ܝܗܘܐ، ܘܐܕܝ ܬܪܝ ܐܗܐ ܒܝܬܐ ܠܐ ܝܠܗ ܐܘܪܐ ܕܓܫܩܬ ܥܠ ܦܢܓܪ̈ܢܐ، ܬܪ̈ܥܢܐ، ܫܪ̈ܝܬܐ، ܣܬܘܢ̈ܐ. ܟܠ ܩܘܢܓܝܬܐ ܕܩܕ ܓܫܩܘ ܐܝܬ ܠܗ ܚܕ history ܡܢ ܕܐܢܝ ܐܢܫ̈ܐ ܕܩܕ ܐܬܝܐ ܝܢܐ ܬܡܐ، ܦܠܝܚܐ ܝܢܐ ܩܐ ܕܐܗܐ ܐܬܪܐ ܘܚܝܫܐ ܝܢܐ. ܐܝܬܢ portraits، ܐܝܬܢ ܚܠܝ̈ܐ، ܐܝܬܢ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܥܠ ܓܘܕܢ̈ܐ ܩܕ ܚܕ ܦܪܙܝܕܢܬ ܡܘܬܝܐ ܠܗ ܘܫܒܝܩܐ ܠܗ ܬܡܐ. ܟܡܐ ܓܘܪܬܐ ܝܠܗ Oval Office؟ ܪܒܐ ܓܘܪܬܐ ܝܠܗ ܝܢ ܚܕ office ܝܠܗ ܓܘ ܫܟܠܐ ܓܘܪܬܐ ܡܒܝܘܢܐ ܝܠܗ؟ ܠܐ، ܠܐ ܝܠܗ ܪܒܐ ܓܘܪܬܐ، ܠܐ. ܝܠܗ ܪܒܐ ܚܕ ܐܘܬܓ، ܚܕ ܬܢܚ ܝܠܗ ܐܢܕܙܐ ܕܚܕ ܐܘܬܓ، ܚܕ normal size conference room. ܠܐ ܝܠܗ ܪܒܐ ܓܘܪܬܐ، ܐܝܢܐ ܝܠܗ ܪܒܐ ܫܦܝܪܬܐ، ܪܒܐ tasteful، ܝܠܗ ܪܒܐ presidential. ܘܫܪܝܬܐ ܕOval Office، ܥܕܢܐ ܐܝܬܠܢ president ܩܕ ܝܠܗ sitting president ܓܘ ܐܡܪܝܟܐ، ܫܪܝܬܐ ܕܐܗܐ ܐܘܬܓ ܗܝܟ ܥܕܢܐ ܠܐ ܦܝܫܝ ܡܘܟܡܝܐ. ܐܗܐ ܝܠܗ ܚܕ ܠܫܢܩܐ ܩܕ ܐܗܐ ܐܬܪܐ ܐܝܬܠܗ ܚܕ president. ܐܝܐ ܩܐ ܕܝܝ ܝܗܘܐ ܪܒܐ، ܝܗܘܐ ܚܕ ܡܢܕܝ ܩܕ ܗܡܫܐ ܒܬܚܪܢ ܒܘܬ Oval Office. ܐܢܐ ܐܗܐ ܡܢܕܝ ܠܐ ܝܘܢ ܒܝܕܥܝܗ. ܟܡܐ ܨܦܝܝ. ܟܡܐ ܨܦܝܝ. Simon، ܐܢܐ ܒܝܕܥܝܐ ܝܘܢ ܐܢܬ ܐܡܝܪܘܟ ܩܕ highlight ܕܝܘܟ ܝܗܘܐ ܥܒܪܬܐ ܕܓܘ ܕOval Office ܘܓܫܩܬܐ. ܐܢܫܐ ܒܝܕܥܝܐ ܝܠܗ ܩܕ ܓܘ ܕܗܝ ܕܘܝܬܐ، ܟܡܐ ܐܕܝܐ، 46 ܦܪܙܝܕܢܬ̈ܐ ܗܘܝܢܐ ܬܡܐ، ܫܘܠܢ̈ܐ ܕܕܘܢܝܐ ܥܒܕܐ، ܚܕ ܬܫܥܝܬܐ ܕܓܘܗ ܝܠܗ ܡܢ ܡܓܕ ܡܪܓܕܢܬܐ ܕܪܘܚܐ ܕܒܪܢܫܐ ܝܠܗ، ܩܕ ܡܘܕܝ ܡܢܕܝܢ̈ܐ، ܡܘܕܝ ܗܡܙܡܝܬ̈ܐ ܬܡܐ ܗܘܝܢܐ، ܡܘܕܝ decisions ܗܘܝܢܐ ܦܠܫܐ ܩܕܡܝܐ، ܦܠܫܐ ܬܪܝ ܝܢ ܪܒܐ ܡܢܕܝܢ̈ܐ ܐܚܪ̈ܢܐ. ܡܢ ܫܒܘܩ ܕܐܝܐ، ܐܝܬܠܘܟ ܚܕ highlight ܐܚܪܬܐ ܩܕ ܒܥܝܬ ܫܪܟܬ ܠܗ ܡܢ ܓܫܩܢ̈ܐ ܕܝܘܕܥܐ ܕܫܡܝܪܡ؟ ܝܘܕܥܐ ܡܚܦܚܠܬܐ، ܝܘܕܥܐ ܕܫܡܝܪܡ ܙܐ ܗܝ ܘCinnamon Production. Highlight ܐܚܪܬܐ ܐܗܐ ܗܘܐ ܩܕ، ܣܒܒ ܐܢܐ ܐܝܡܢ ܬܡܐ ܩܐ ܥܐܕܐ ܓܘܪܐ، Christmas. ܗܘ ܡܢܕܝ ܐܚܪܢܐ ܩܕ ܐܢܐ ܪܒܐ ܡܘܚܒܠܝ ܝܗܘܐ ܗܝ ܒܝܬ ܠܚܡ، ܩܕ ܝܠܗ ܗܡܫܐ ܓܘ dining room ܕWhite House، ܩܕ ܝܠܗ ܒܪܚܨܐ ܕܦܪܕܐ، ܐܝܬܠܗܘܢ ܦܪܕܐ ܒܚܫܒܬ ܝܠܗ ܚܕ ܕܐܢܐ ܦܢܓܪܐ ܩܕ ܦܬܚܬ ܠܗ ܒܚܙܬ ܠܗ ܒܕܪ، ܐܝܢܐ ܦܪܕܐ ܥܕܢܐ ܦܬܚܘܬ ܡܘܓܪܫܢ ܫܟܠܐ ܩܕܡܝܬܐ، ܥܕܢܐ ܗܘܐ ܦܪܕܐ ܦܬܚܘܬ ܝܠܗ ܚܕ ܒܝܬ ܠܚܡ ܒܪܚܨܐ. ܘܩܐ ܥܕܢܐ ܕܥܐܕܐ ܙܥܘܪܐ، ܐܢܝ ܦܪܕܐ ܟܐ ܓܪܫܝ ܠܗܘܢ ܘܟܐ ܒܥܝ ܡܚܙܝ ܠܗ ܐܝܐ ܒܝܬ ܠܚܡ. ܘܚܕ ܡܢܕܝ ܪܒܐ ܫܦܝܪܐ ܗܘܐ ܩܬܝ ܩܕ ܐܗܐ ܒܝܬ ܠܚܡ ܟܠ ܫܢܬܐ ܝܠܗ ܓܘ ܕܐܗܐ ܐܘܬܓ. ܐܝܐ ܝܗܘܐ ܚܕ ܡܢ ܕܐܢ highlight ܩܕ ܪܒܐ ܡܘܚܒܐ ܠܝ ܒܣ ܕWhite House. ܗܪ ܓܘܪܬ ܒܝܕܥܝܐ ܝܘܚ ܩܕ ܐܗܐ ܐܬܪܐ ܦܝܫܬܐ ܝܠܗ ܫܘܬܐܣܬܐ ܘܒܪܝܬܐ based on principles of Judeo-Christian philosophy. ܘܒܚܫܒܢ ܒܠܟܐ ܐܗܐ ܗܘܝܬ ܠܗ ܚܕ ܢܝܫܢܩܐ ܩܕ ܐܚܢܢ ܟܠ ܥܕܢܐ ܐܠܗܐ ܘܟܪܣܛܝܢܘܬܐ ܒܪܚܨܐ ܕܐܗܐ ܐܬܪܐ ܝܠܗ ܘܐܦܢ ܝܠܗ ܒܬܪ ܦܪܕܐ، ܐܝܢܐ ܟܠ ܥܕܢܐ ܝܠܗ present. Simon، ܗܘܝܬ ܪܒܐ ܒܣܝܡܐ ܩܕ ܐܢܝ ܡܢܕܝܢ̈ܐ ܪܒܐ ܣܘܕܢ̈ܐ ܒܣ ܕܒܝܬܐ ܚܘܪܐ ܬܢܝܐ ܠܘܟ. ܚܕ ܡܢܕܝ ܐܚܪܢܐ ܒܘܩܪܐ ܐܝܬܠܝ، ܐܝܢܐ ܠܐ ܝܘܢ ܒܝܕܥܝܐ ܟܡܐ ܣܬ ܓܘܘܒܬ ܠܗ ܝܢ ܠܐ. ܐܬܢ ܗܝ ܚܘܪܓ ܡܐܟܘܠܬܐ ܩܕ ܡܐܟܘܠܐ ܗܘܐ ܩܐ ܐܪܚܐ ܕPresident Trump or Melania ܓܘ state dinner ܩܐ Macron، Emmanuel Macron، president ܕܦܪܢܣܐ. ܐܚܬܘܢ ܙܐ ܡܢ ܕܗܝ ܡܐܟܘܠܬܐ ܐܟܠܘܟܘܢ؟ ܗܐ، ܣܒܒ ܗܝ ܡܐܟܘܠܬܐ ܝܗܘܐ ܦܝܫܬܐ ܒܘܪܝܙܬܐ ܩܐ ܟܠ ܕܐܢ ܐܢܫ̈ܐ ܩܕ ܝܗܘܐ ܓܘ White House ܗܘ ܝܘܡܐ. ܐܚܢܢ ܐܟܠܢ، ܐܚܢܢ ܒܠܟܐ ܕܠܐ ܝܘܚ ܬܝܒ̈ܐ ܡܢ ܟܠܗ ܐܪ̈ܚܐ ܕܝܗ ܩܕ ܦܝܫܐ ܗܘܐ ܟܝܕܐ، ܓܘ ܕܗܝ dining room، ܐܝܢܐ ܩܕ ܐܚܢܢ ܓܘ ܕܗܝ ܐܘܬܚ ܐܚܪܬܐ ܡܘܬܒܢ ܗܘܐ ܡܝܙ، ܡܘܬܒܢ ܗܘܐ ܦܬ ܡܝܙ ܫܦܝܪܐ، ܪܒܐ ܫܦܝܪܬܐ presentation، ܗܪ ܚܘܪܓ، ܗܪ dessert، ܗܪ salad، ܐܚܢܢ ܕܐܟܠܢ ܡܢܗ. ܘܝܗܘܐ ܚܕ ܡܢܕܝ ܩܕ ܠܝܬ ܗܘܐ ܦܘܪܫܘܢܝܐ. ܟܠ ܐܢܫ̈ܐ ܕܝܗܘܐ ܗܘ ܝܘܡܐ ܬܡܐ ܓܘ White House، ܐܗܐ ܝܗܘܐ ܚܕ ܓܘܪܐ ܩܕ ܛܥܢܝ ܡܢܬܐ ܡܢ ܕܐܢܝ ܐܢܫ̈ܐ ܩܕ ܦܠܝܚܐ ܝܢܐ ܬܡܐ، ܗܘܝܐ ܝܢܐ ܬܡܐ، ܡܢܗ ܡܢ ܟܠ ܐܢܫ̈ܐ ܘܟܠ ܐܪ̈ܚܐ ܕܗܘ ܝܘܡܐ. ܟܡܐ ܫܦܝܪܬܐ. ܡܢ ܡܓܕ، ܐܢܐ ܠܐ ܝܘܢ ܒܝܕܥܐ ܐܚܟܝ President Trump ܐܗܐ ܡܢܕܝ ܥܒܕܘܗ ܝܠܗ ܝܢ ܟܠ president ܐܗܐ ܡܢܕܝ ܟܐ ܥܒܕ ܠܗ. ܐܝܢܐ ܟܡܐ ܫܦܝܪܬܐ ܝܠܗ ܩܕ equality ܐܝܬܢ ܒܬܪ ܠܝܓܐ ܕܦܠܚ̈ܐ، ܐܪ̈ܚܐ ܘܟܠ ܐܢܫ̈ܐ ܐܚܪ̈ܢܐ. ܗܘܝܬ ܪܒܐ ܪܒܐ ܒܣܝܡܐ. ܬܐ chef ܕWhite House ܝܠܗ ܚܕ ܡܝܩܪܐ ܪܒܐ ܡܪܐ ܕܣܘܡܦܬ، ܝܠܗ ܟܘܡܝܐ. ܟܠ ܐܢܫ̈ܐ ܩܕ ܦܠܚܐ ܝܢܐ، ܟܐ ܦܠܚܝ ܓܘ White House، ܪܒܐ ܟܐ ܡܚܒܝ ܠܗ، ܪܒܐ ܐܝܬ ܠܗܘܢ ܐܝܩܪܐ ܩܬܗ. ܝܠܗ ܪܒܐ ܚܘܒܢܐ، ܝܠܗ ܚܕ ܐܢܫܐ ܩܕ ܐܡܨܬ ܡܢܗ ܪܗܬ ܗܡܙܡܬ، ܡܓܚܟ ܠܟܝ، ܚܕ ܐܢܫܐ ܪܒܐ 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 ܨܦܝܝ ܘcasual. ܘܗܪ ܒܕܗܝ ܥܕܢܐ، pastry chef ܕWhite House ܝܠܗ ܚܕ ܡܝܩܪܬܐ، ܝܠܗ ܡܢ ܣܦܢܝܐ، ܝܠܗ Spanish، ܘܗܪ ܐܝܢܕܐ ܝܠܗ، ܠܐ ܐܚܟܝ ܝܠܗ ܪܒܐ talented، ܐܢ ܐܘܐ gingerbread ܚܙܝܬܘܢ ܠܗ، ܩܕ ܫܟܠܐ ܡܓܪܫܢ ܕܦܢܗ، ܐܘܐ ܝܠܗ ܟܠܗ ܫܘܠܐ ܕܐܝܕܐ ܕܐܝܐ ܢܩܒܐ. ܐܗܐ ܢܩܒܐ ܟܐ ܫܪܝܐ ܡܢ ܝܪܚܐ ܕSeptember ܦܠܚܐ ܥܠ ܕܐܘܐ gingerbread، ܩܕ ܗܝ ܫܢܬܐ ܕܐܢܐ ܬܡܐ ܝܗܘܐ White House ܝܘܢ. ܗܪ ܕܗܝ ܥܕܢܬܐ ܐܗܐ ܒܟܬܐ ܝܠܗ ܪܒܐ ܪܒܐ ܟܐ ܡܩܪܝ ܠܗ، ܪܒܐ ܝܠܗ ܨܦܝܝ ܒܟܬܐ، ܪܒܐ ܝܠܗ ܚܘܒܢܬܐ، ܪܒܐ ܝܠܗ ܐܝܕܗ ܦܬܘܚܬܐ، ܗܡܫܐ ܓܪܘܒܐ ܗܘܐ ܩܐ ܕܝܢ ܝܗܒܐ ܗܘܐ ܚܘܪܓܐ، ܓܪܒܚ ܗܘܐ ܠܗܘܢ، ܬܢܚ ܗܘܐ ܡܘܕܝ ܝܢܐ، ܨܦܝܝ ܝܢܐ، ܠܐ ܝܢܐ ܨܦܝܝ. ܐܗܐ ܒܐܬܝܐ ܝܠܗ ܗܝ ܕܘܟܐ ܩܕ ܡܢܕܪܫ ܒܬ ܕܥܪܚ ܥܠ diversity. ܐܢ ܚܕ president ܗܘܝ ܗܘܐ ܚܕ prejudice، ܐܢ ܗܘܝ ܗܘܐ racist، ܗܘ ܡܢܕܝ ܕܩܕܡܝܬܐ ܕܥܒܕ ܗܘܐ، ܕܗܘܝ ܗܘܐ ܐܢܝ ܬܪܝ ܦܪ̈ܨܘܦܐ ܩܕ ܝܢܐ ܐܢ ܐܢܫ̈ܐ ܟܡ ܪ̈ܫܝܐ ܓܘ ܕܐܗܐ White House، ܕܗܘܝ ܗܘܐ ܦܘܠܛܐ ܡܘܝܐ ܐܢܫ̈ܐ ܐܚܪ̈ܢܐ ܡܢ ܫܘܦܐ. ܐܝܢܐ ܐܗܐ ܝܗܘܐ، ܐܢܐ ܗܡܫܐ ܠܐ ܡܢܫܢ ܐܗܐ ܡܢܕܝ ܩܕ ܐܝܬ ܗܘܐ ܠܝ experience ܡܢ ܕܐܢܝ ܬܪܝ ܦܪ̈ܨܘܦܐ. ܩܐ ܚܘܬܡܐ ܕܐܗܐ ܚܘܪܙܢ، ܪܒܐ Simon ܗܘܡܙܡ ܠܗ ܒܣ ܕChristmas، ܐܢܐ ܙܐ ܒܥܝܢ ܒܣ ܕChristmas ܗܡܙܡܢ، ܐܝܢܐ ܒܚܕ ܐܘܪܚܐ ܦܪܝܫܬܐ. Christmas ܚܬܝ. ܥܕܢܐ ܐܢܐ ܐܬܢ ܥܒܝܕܐ ܠܗ ܓܪܘܘܣܚ ܗܘܐ ܓܘ ܐܝܪܢ، ܐܢܐ ܩܐ ܕܝܟ Christmas ܠܐ ܩܪܝܢ ܗܘܐ. ܐܗܐ ܝܐ ܪܒ ܡܘܓܘܪ ܗܘܐ ܠܗ ܐܬܢ ܗܘܐ ܠܟܝ Christmas. ܟܘܢܟ ܕܐܢܐ ܒܝܕܥܝܐ ܝܘܢ ܪܒܐ ܓܢܬ̈ܐ ܩܕ social media ܩܐ ܕܝܟ ܒܝܕܥܝܐ ܝܢܐ، ܘܪܒܐ ܚܒܪ̈ܝܬܢ ܚܒܪ̈ܘܬܢ، ܐܡܪܐ ܐܗܐ ܡܘܕܝ ܫܡܐ ܝܠܗ ܘܡܐܝܟܐ ܐܬܝܐ ܝܠܗ ܘܩܡܘ ܗܘܝܐ ܝܠܗ ܥܠ ܕܘܢܝܐ ܐܬܝܬܐ، ܒܝܕܥܝܐ ܝܘܢ ܐܬܢ ܒ10 10 ܓܗ̈ܐ ܐܗܐ ܒܘܩܪܐ ܓܘܘܒܬܘܢ ܩܕ ܩܡܘ ܐܬܢ Christmas ܝܘܬ. ܟܘܝܐ ܚܕ ܓܗܐ ܩܐ ܟܠ ܓܫܩܢ̈ܐ ܕܝܘܕܥܐ ܕܫܡܝܪܢ ܘCinnamon Production، ܩܕ ܐܗܐ ܚܘܪܙܐ ܓܫܘܩܘܢ ܝܢܐ ܬܢܝܬ ܩܡܘ ܐܬܢ Christmas ܝܘܬ. ܘܡܢ ܩܕܡ Christmas ܡܘ ܐܝܬ ܗܘܐ؟ ܐܝ ܗܘܐ. ܐܕܝ ܟܡܐ ܐܢܫ̈ܐ ܡܢ ܐܝܕܐ ܕܝܝ ܒܬ ܟܪܒܝ، ܐܝܢܐ ܒܬ ܐܬܝܢ ܪܒܐ ܨܦܝܝ. ܐܢܐ ܫܡܝ ܝܠܗ ܪܡܝܢܐ ܫܡܥܘܢ، Simon. ܐܝܢܐ ܒܕܐܗܐ ܫܡܐ ܓܘܪܘܣܬܢ، ܒܕܐܗܐ ܫܡܐ ܟܠ ܩܐ ܕܝܝ ܩܪܝܐ ܝܢܐ، ܐܝܢܐ ܩܘܪܒܐ ܒܕ 20 ܫܢ̈ܐ ܡܢ ܩܕܡ ܐܕܝܐ، ܐܢܐ ܦܘܟܪܝ ܩܕ ܐܢܫ̈ܐ ܠܐ ܝܢܐ ܒܐܡܪܐ Merry Christmas. ܐܨܠܢ ܠܐ ܝܢܐ ܒܐܡܪܐ Happy Holidays ܝܗܘܐ، Season's Greetings ܝܗܘܐ، ܟܠ ܚܒܪ̈ܢܐ، ܟܠ ܡܢܕܝܢ̈ܐ ܬܢܝ ܗܘܐ ܡܫܘܩ Merry Christmas. ܐܝܬܪ ܫܘܪܐ ܠܝ ܦܟܘܪܐ ܒܘܫ ܙܘܕܐ ܟܠ ܫܢܬܐ. ܐܝܬܪ ܩܐ ܐܢܫ̈ܐ ܟܐ ܬܝܡܪܐ ܠܐ ܝܠܗ Happy Holidays، ܝܠܗ Merry Christmas. ܐܝܢܐ ܐܗܐ ܚܒܪܝ، ܐܗܐ ܝܘܠܦܢܝ ܩܬܝ، ܝܗܘܐ ܡܢ November ܗܠ 25 ܩܐ December. ܐܝܬܪ ܐܢܐ ܐܚܟܝ ܗܝ ܡܬܚܐ ܥܕܢܐ ܐܝܬ ܗܘܐ ܠܝ ܩܕ ܩܬܝ ܬܝܡܪܐ ܩܕ ܡܠܦܢ ܗܘܐ ܠܗܘܢ، ܝܢ ܬܝܡ ܗܘܐ ܠܗܘܢ، ܝܢ ܡܕܟܪܢ ܗܘܐ ܠܗܘܢ. ܚܪܬܐ ܚܕ ܝܘܡܐ ܝܬܝܒܬܐ ܝܘܢ ܩܐ ܓܢܝ ܬܘܚܡܢܝ ܒܝܕܥܝܐ ܡܘ، ܐܢܐ ܫܡܝ ܒܬ ܫܚܠܦܢ. ܡܡܐ ܐܡܝܪܗ ܩܡܘ، ܐܢܬ ܓܢܟܝ ܐܡܝܪܟܝ ܠܐ، ܚܬܝ ܐܚܪܬܐ ܣܒܪܝܢܐ ܐܡܝܪܗ ܠܐ، ܓܘܪܝ ܐܡܝܪܗ ܠܐ، ܐܝܢܐ ܐܢܐ as an activist ܩܐ ܓܘ ܕܡܝ ܝܠܗ، ܐܡܝܪܝ ܐܢܐ ܗܘ ܫܘܠܐ ܩܕ ܓܪܓ ܥܒܕܢܗ، ܒܬ ܥܒܕܢܗ. So ܫܡܝ ܡܘܬܒ ܠܝ ܟܪܝܣܡܣ، ܣܒܒ ܥܕܢܐ ܗܘܝ ܗܘܐ ܠܝ ܟܠ ܫܢܬܐ، ܐܢܐ ܥܡ ܣܡܩܐ ܟܠ ܬܝܡܐ ܩܕ ܩܡܘ ܫܡܐ ܕܝܝ ܟܪܝܣܡܣ ܝܠܗ. So ܠܐ ܝܗܘܐ ܐܚܟܝ ܓܘ ܕܗܘ ܡܬܚܐ ܕܚܕ ܝܪܚܐ. ܐܝܢܐ ܐܗܐ ܫܡܐ ܩܐ ܕܝܝ ܡܘ ܗܘܐ ܠܗ، ܓܘ ܕܗܝ ܡܬܚܐ ܐܢܐ ܚܫ ܠܝ ܗܘܐ ܠܝ ܗܕܡܬܐ ܕܚܕ ܕܐܢܐ organization ܝܠܗ، ܩܕ ܣܝܡܘܢ ܙܩܒܣܘ ܒܝܕܥܝܐ ܝܠܗ، Act for America. ܘܡܢܝ ܛܠܒ ܠܗܘܢ ܩܕ ܐܢܐ ܝܗܒܢ ܒܣ speeches ܓܘ Southern California ܒܣ terrorism ܘܒܣ ܐܬܘܪܝܘܬܐ، ܡܘ ܩܐ ܕܝܢ ܩܘܒܡ ܠܗ، ܐܠܐ ܟܕ ܪܒܝܟܐ ܓܢܟܝ ܟܐ ܒܝܕܥܝܐ، ܣܒܘܢܢ ܩܛܝܠܘܗ ܝܢܐ، ܚܠܘܒܢ ܩܛܝܠܘܗ ܝܢܐ، ܐܗܐ ܫܢܬܐ ܕ14، 18 ܘܗܪ ܗܕܟܐ ܩܐ ܣܘܪ̈ܝܐ ܕܝܢ ܩܛܝܠܘܗ ܝܢܐ. ܐܢܐ ܐܗܐ ܦܪܣܬ ܡܘܦܠܚܐ ܠܝ ܩܕ ܒܘܬ ܐܬܘܪܝܘܬܐ ܙܐ ܡܕܥܢ ܩܐ ܟܠ ܐܢܫܐ ܩܕ ܐܠܗ ܐܢܐ ܗܡܙܘܡܐ ܝܘܢ. ܘܡܢ ܕܐܗܐ ܐܘܪܚܐ ܐܢܐ ܩܐ ܪܒܐ ܐܢܫ̈ܐ ܙܐ ܝܕܥ ܠܝ. ܘso ܫܡܝ ܦܝܫ ܠܗ ܟܪܝܣܡܣ. ܘܩܘܪܒܐ ܕ15 ܫܢ̈ܐ ܡܢ ܩܕܡ ܐܕܝܐ ܐܢܐ legally ܫܡܝ ܫܘܚܠܦ ܠܝ. So ܐܕܝܐ ܟܠܗ ܩܐ ܕܝܝ ܟܪܝܣܡܣ ܒܝܕܥܝܐ ܝܢܐ. ܡܫܘܩ ܐܬܢ ܩܐ ܕܝܝ ܪܡܝܢܐ ܟܐ ܩܪܝܬ، ܚܕܟܡܐ ܐܢܫ̈ܐ ܪܡܝܢܐ ܟܐ ܩܪܝ، ܗܪ ܪܡܝܢܐ ܝܐ ܬܢܝ ܠܝ ܟܬܢ ܟܬܝܢܐ، ܐܢܝ ܡܢ ܩܕܡܬܐ ܒܝܕܥܝܐ ܝܢܐ. So ܒܘܬ ܕܐܗܐ ܝܠܗ ܫܡܝ ܟܪܝܣܡܣ ܡܘܬܝܬܘܢ ܘܪܒܐ ܡܚܒܘܒܘܢ ܘܚܕ ܫܡܐ ܝܠܗ ܩܕ ܪܒܐ ܐܢܫ̈ܐ ܒܬܚܪܘܗ ܝܢܐ، ܐܠܐ ܟܕ ܓܘ ܥܕܢܐ ܕܐܢܝ ܦܘܠܝܛܝܩܝ̈ܐ ܩܕ ܐܢܝ ܦܪ̈ܨܘܦܐ ܩܕ ܡܢܝܗܝ ܐܫܢܒܐ ܝܢܐ ܒܘܬ ܣܘܪܝܘܬܐ ܗܡܙܘܡܐ ܓܪܓ ܒܐܬܝܐ ܝܠܗ ܥܕܢܐ ܩܐ ܕܝܝ ܒܚܙܝܐ ܝܢܐ، ܒܝܕܥܝܐ ܝܢܐ ܐܢܐ ܟܪܝܣܡܣ ܝܘܢ ܘܐܢܐ ܐܬܘܪܝܬܐ ܘܐܡܪܝܟܝܬܐ. ܙܪܘܙܢܐ mental connection. Christmas Assyrian. Christmas Assyrian. With an A, not with an S. ܕܘܙ. Well، ܒܝܕܥܝܐ ܩܕ ܠܫܢܐ ܕܝܝ ܠܐ ܝܠܗ ܒܕܒܩܐ ܪܒܐ ܓܢܣ، ܚܕܟܡܐ ܥܕܢܬ̈ܐ ܟܐ ܚܠܛܢ، ܩܬܟ ܟܐ ܬܢܝܢ ܪܡܝܢܐ ܓܢ، ܚܪܬܐ ܟܐ ܬܢܝܬ ܩܐ ܕܝܝ ܩܪܝ ܟܪܝܣܡܣ. ܐܝܢܐ ܚܘܒ، ܒܚܫܒܢ ܓܘ ܕܐܗܐ ܗܡܙܡܬܢ ܠܐ ܚܠܛ ܠܝ. ܟܠ ܥܕܢܐ ܐܡܪܝ ܟܪܝܣܡܣ، ܕܘܙ ܝܠܗ؟ ܨܦܝܝ ܒܪܬܐ ܗܘܝܬܢ، ܨܦܝܝ ܚܬܐ ܗܘܝܬܢ. ܣܝܡܘܢ، ܐܢܬ ܐܝܬܠܘܟ ܚܕ ܕܐܢܐ business، event planner ܝܘܬ، ܐܢܐ ܫܟܠܐ ܕܫܘܠܢܘܟ ܪܒܐ ܚܙܝܬܐ ܝܘܢ، ܩܐ ܚܠܘܠܢ̈ܐ، ܩܐ ܐܪܚܘܝܬ̈ܐ، ܗܝ ܥܕܢܬܐ ܕܐܬܪܢ ܦܬܝܚܬܐ ܗܘܐ. ܟܐ ܣܩܠܬ ܗܘܐ ܡܝܙ̈ܐ ܘܪ̈ܕܐ ܪܒܐ ܫܦܝܪ̈ܐ. ܟܐ ܡܨܝܬ ܐܢ ܐܢܫ̈ܐ ܒܥܝܐ ܝܢܐ ܡܢܘܟ ܬܦܩܝ ܘܐܕܝܐ ܐܬܪܢ ܡܐܟ ܕܐܢܬ ܒܥܝܢ ܝܚܢܝ ܚܕ ܦܬܚܐ، ܚܠܘܠܢ̈ܐ ܩܕ ܓܘ ܒܪܝ ܦܝܫܐ ܝܢܐ out of order, behind the schedule. ܡܘ ܓܘܪ ܟܐ ܡܨܝ ܡܢܘܟ contact ܥܒܕܝ ܠܘܟ؟ ܐܢܐ ܐܝܬܠܝ Facebook page، business ܐܝܬܠܗ website، business ܐܝܬܠܗ Instagram page. ܐܢ ܫܡܐ ܕbusiness ܩܕ ܝܠܗ Blooming Bouquet search ܥܒܕܝ ܠܗ، ܐܢܝ ܟܠܗ ܒܬ ܐܬܝ. ܚܕܐ ܓܗܐ ܐܚܪܬܐ ܬܢܝ ܠܝ ܫܡܐ ܕbusiness ܡܘ ܝܠܗ؟ The Blooming Bouquet. The Blooming Bouquet. ܐܝܬ ܐܢ Google ܥܒܕܬ ܠܗ، ܐܢܝ ܟܠܗ ܒܬ ܐܬܝ، ܬܡܐ option ܒܬ ܗܘܝ ܠܟܝ، Instagram ܕܝܢ ܓܫܩܬ ܠܗ، Facebook page ܕܝܢ ܓܫܩܬ ܠܗ ܘwebsite. ܐܢܬ ܓܘ ܓܪܒܝܐ ܕCalifornia ܟܐ ܗܘܬ، ܓܘ San Jose. ܟܐ ܐܙܠܬ ܕܘܟܬܢ̈ܐ ܐܚܪ̈ܢܐ ܩܐ ܚܠܘܠܢ̈ܐ؟ State ܐܚܪ̈ܢܐ ܝܢ؟ State ܐܚܪ̈ܢܐ ܠܐ، ܥܒܝܕܢ ܟܡܐ ܥܕܢܐ ܚܠܘܠܢ̈ܐ ܘܕܪܐ ܕܐܬܪܐ، ܥܒܝܕܢ ܚܠܘܠܐ ܓܘ Mexico. ܕܐܬܘܪ̈ܝܐ؟ ܠܐ، ܠܐ ܕܐܬܘܪ̈ܝܐ. ܐܝܢܐ ܐܚܢܢ ܟܐ ܥܒܕܚ 90 ܡܝܠ̈ܐ ܡܢ ܕܗܝ ܕܘܟܐ ܩܕ ܝܘܚ، ܚܕܪ̈ܘܢܐ ܕSan Jose، ܟܐ ܐܙܠܚ، travel ܟܐ ܥܒܕܚ ܩܐ 90 ܡܝܠ̈ܐ. ܪܒܐ ܨܦܝܝ. ܪܒܐ ܚܕܐ ܠܝ ܡܢ ܬܪܘܢܬܘܟܘܢ ܗܘܡܙܡ ܠܝ، ܡܢ ܡܓܕ ܚܕ ܗܡܙܡܬܐ ܗܘܐ ܪܒܐ ܦܪܝܫܬܐ ܡܢ ܕܐܢܝ ܗܡܙܡܝܬ̈ܐ ܦܪ̈ܝܫܐ ܐܚܪ̈ܢܐ ܩܕ ܐܢܐ ܥܒܝܕܬܢ. ܪܒܐ ܚܕܐ ܠܝ، ܐܝܬ ܠܝ ܗܝܒܝ ܩܕ ܐܬܘܪ̈ܝܐ ܩܕ ܓܫܘܩܘ ܝܢܐ ܐܗܐ ܚܘܪܙܐ، ܗܘܝ ܡܘܒܣܡܐ ܘܗܘܝ ܝܠܝܦܐ ܘܗܘܝ fun ܒܝܗ، ܒܫܡܥܬܐ ܕܡܢܕܝܢ̈ܐ ܩܕ ܐܚܬܘܢ ܐܡܝܪܐ ܝܬܘܢ. ܗܘܝܬܘܢ ܪܒܐ ܒܣܝܡ̈ܐ ܘܨܦܝܝ ܝܘܡܐ ܗܘܝ ܠܘܟܘܢ. ܒܣܡܬܐ ܪܒܐ. ܒܣܡܬܐ. ܐܬܘܪ̈ܝܐ ܡܘܚܒ̈ܐ، ܗܡܙܡܬܢ ܝܗܘܐ ܚܕܟܐ artistic، ܚܕܟܐ political، ܚܕܟܐ entertainment، ܟܠ ܡܢܕܝ ܓܘܗ ܐܝܬ ܗܘܐ. ܐܝܢܐ ܓܘ ܚܘܬܡܐ ܕܐܗܐ ܚܘܪܙܢ ܒܥܝܢ ܡܕܟܪܢ ܩܐ ܕܝܘܟܘܢ ܩܕ ܐܢ ܒܣܬ ܚܕ policy ܬܚܡܘܢܐ ܝܬܘܢ ܩܕ political leaders ܒܫܡܥܐ ܝܬܘܢ ܒܥܝ ܥܒܕܝ ܠܗ، ܬܚܡܢܬܘܟܘܢ ܩܕܡܝܬܐ ܗܘܝܐ، ܐܗܐ policy ܝܠܗ ܩܐ ܨܦܝܘܬܐ ܕܐܬܪܐ، ܐܬܪܢ ܩܕܡܝܐ ܒܠܒܠ ܠܗ، ܝܢ ܐܬܪܢ ܒܬܪܝܐ ܒܠܒܠ ܠܗ؟ ܐܝܐ ܗܘܝܐ ܟܠ ܥܕܢܐ ܢܝܫܘܟܘܢ، ܒܬܪ ܚܨܐ ܕܪܫܘܟܘܢ، ܬܚܡܢܝܬܘܢ ܡܘ ܓܘܪ ܐܢܐ decide ܥܒܕܢ ܥܠ ܕܐܗܐ policy ܕܐܗܐ ܐܢܫܐ ܒܨܘ ܗܡܙܘܡܐ ܝܠܗ. ܘܚܘܫܘܢ ܗܡ ܡܢ ܓܒܐ ܕܓܒܠܐ، ܗܡ ܡܢ ܓܒܐ ܕܪܣܬܐ، research ܥܒܘܕܘܢ، ܩܪܝܡܘܢ. ܗܝ ܥܕܢܬܐ ܒܝܕܥܝܬܘܢ ܘܓܢܘܟܘܢ، ܩܐ ܓܢܘܟܘܢ ܒܝܕܥܝܬܘܢ ܕܘܙܘܬܐ ܡܘܕܝ ܝܠܗ، ܡܐܝ ܕܘܙ ܐܡܪ ܠܗ. ܗܝ ܥܕܢܬܐ decide ܥܒܘܕܘܢ ܡܘ ܓܘܪ ܒܥܝܬܘܢ vote ܝܗܒܝܬܘܢ، ܘܓܕܡ party ܓܢܘܟܘܢ ܡܬܝܬܘܢ ܠܗ. ܘܚܕ ܡܢܕܝ ܐܚܪܬܐ ܐܝܬ ܠܝ ܛܠܒܬܐ ܡܢܘܟܘܢ، ܩܕ involve ܝܡܘܢ ܓܘ political process. ܝܢ ܗܝܪܘܢ ܩܐ ܐܚܪ̈ܢܐ ܩܕ ܒܪܚܛܢܐ ܘphilosophy ܒܕܒܩܐ ܠܗ ܡܢ philosophy ܕpolitical ܕܝܘܟܘܢ، ܝܢ ܓܢܘܟܘܢ ܪܚܘܛܘܢ. City council, school board, mayors, Congress, Senate, Assembly، ܡܘ ܩܕ ܠܒܘܟܘܢ ܒܥܝܐ ܝܠܗ. ܐܝܟܐ ܕܐܡܪܝܟܐ ܝܬܘܢ، ܝܢ ܐܝܟܐ ܕܕܘܢܝܐ ܝܬܘܢ، ܩܕ ܐܝܬ ܠܗܘܢ ܐܬܪ̈ܘܬܐ ܐܙܕ ܘܪܗܬ ܩܕ ܡܨܝܬܘܢ ܪܚܛܝܬܘܢ. ܐܗܐ ܨܦܝܝ ܝܠܗ ܩܐ ܓܢܘܟܘܢ، ܩܐ ܐܬܪܐ ܕܓܘܗ ܒܚܝܝܬܘܢ، ܗܪ ܒܕܗܝ ܥܕܢܬܐ ܩܐ ܐܬܘܪ̈ܝܬܘܢ. ܐܕܝܐ ܒܥܝܢ ܬܢܝܢ ܩܕ ܚܝܬ ܐܢܝ ܬܪܝ ܐܬ̈ܐ ܩܕ ܓܘ ܚܝܘܬܝ ܪܒܐ ܐܢܢܩܝܐ ܝܢܐ. ܨܦܝܝ ܝܘܡܐ.